དྲི་བ་བོ་ཁེ་ཏེ་ན་ངའི་ཕརསྟ་ཀོ་ཤན་བོ་ཁེ་ཏེ་ན་ཡོད་པ་ལེ་ཀི་གཞུང་ལུགས་ཟེར་ཅིག་པེ་ནེ་གཞུང་ལུགས་དོན་དག་པོ་ཁེ་ཏེ་ན་མཁས་པ་ཟེར་ན་ཅི་ནོག་ཧ་ལ་ལེ། ཏེ་ནེ་གཞུང་ལུགས་ནང་ཕོག་སོང་ཟེར་ཨིང་ལིཤ་ཟེར་ན་ཟེར་ཁན་བོ་ཙོགས་ཤིག་ནོག་ཀག་ཤིག་ནོག་ལེ། ཀ་སོ་ཆུ། ཚང་མ་ལ་ཇུ་ལེ། འོ་ད་གཞུང་ལུགས་ཞུ་བ་ཉམ་པོ་ཏེ་ནེ་ང་ཏང་ཞུ་ཅེས་ཡང་ཅན་དུ་གཞུང་ཅང་ན་གཞུང་ཆེན་18་ཡོད། ཟུར་དང་ན་ཟུར་ཆུང་12་ཟེར་ཟེར་ཏེ། གཞུང་ཟེར་ཁན་བོ་ང་ཏང་དཀྱིལ་བོ་ལ་ཟེར་ཏེ་ནོག་ཅོ། ལྟག་ཡང་མེད་ཁན་ཡོག་ཡང་མེད་ཁན་གཡས་ལའང་མེད་ཁན་གཡོན་ལའང་མེད་ཁན། ཏེ་ནེ་གཞུང་སོང་པ་སང་ན་ཨི་ལུགས་བོ་གཞུང་ལུགས་བོ་ཀ་རུ་སལ་ནང་ཁྲོམ་ཞིག་ག་སལ་ནང་ཆང་ས་སལ་ནང་ཆུང་ས་སལ་ནང་ཡ་ཏྲ་སལ་ནང་བག་སྟོན་ལ་སལ་ནང་མདུན་ལ་སལ་ནང་ལོ་སར་ལ་སལ་ནང་ཀ་རུ་སལ་ནང་འཕྲོད་པོ་ཅན་བོ་གཞུང་ལུགས་ནོག་ཅོ། ཏེ་མེད་ན་ཡ་རང་ལེ་ཡང་ལུགས་མ་ན་མང་པོ་ཡོད་ཀག་ཁ་བོ་སོ་ཕོག་ཅེས་ཡོད་ཀག་ཡ་ཡང་ལུགས་མ་ན་མང་པོ་ཡོད་ཀག་སོ་ཚིག་སྟངས་ཡོད་ཀག་ཁྱོན་སྟངས་ཡོད་ཀག་ད་ཨི་གཞུང་ལུགས་ནང་ཏེ་ནེ་ང་ཏང་མང་ཆེ་བླ་མ་བསྟོད་པ་རྒྱལ་པོ་བསྟོད་པ་ཇོ་བསྟོད་པ་དཔོན་པོ་བསྟོད་པ་ཡ་ཏེ་ན་ཙོགས་ལ་ཉི་མ་ཟླ་བ་ཆུ་ས་ཅི་ཚང་མ་ལ་བསྟོད་པ་ཡོད་པ་སང་ན་ཏེ་ནེ་གཞུང་ཞུས་ཏེ་ནོག་ང་ཏང་ཕྱི་གླིང་སྐད་དེ་ན་ཕོག་སོང་ཞུ་ཡ་ཉམ་པོ་ཏེ་ནེ་ང་ཏང་གཞུང་ལུགས་ལ་རང་བཞིན་ཕོག་སོང་ཞུ་ན་འགྲིག་ཏེ་ནོག་ཅོ། ཏེ་ནེ་སེ་ཀན་དྲི་བ་ཞང་ལེ་ཏེ་ནེ་སེ་ཀན་ཀོ་ཤན་བོ་ཁེ་ཏེ་ན་ང་ཞེ་སྤིག་ལ་ད་ཞོ་ན་ཡོད་པ་ལེ་ཀི་ང་ཏང་ས་པི་རི་ཛར་ཝེ་ཤན་ཨོཕ་ཀལ་ཅར་ཟེར་ཅིག་མི་ཧ་ལ་ལེ། ཨི་ན་ང་ཏང་ཀ་ཀལ་ཅར་ང་ཏང་ཨི་ཀ་སྤེ་ར་ཏང་སོང་ཧ་ལ་ལེ། ཏེ་ནེ་ཨི་ན་ཡང་པོ་ཐུད་དེ་ཡ་ཨ་ཊེཆ་ཀོ་ཤན་ཡོད་པིན་འདུག་པ་ལེ་ཀི་ད་ཨ་གར་ང་ཏང་ཨི་ཟེར་རང་ལོག་ད་ས་ཀི་change is inevitable ཟེར་བ་ལ་ལེ། ཡ་འགྱུར་བ་ཁོ་ཏེ་ན་ང་ཏང་འགག་མེན་ཅེས་སོགས་ཤིག་ཟེར་ནོག་པ་ལ་ལེ། ཏེ་ནེ་ཀལ་ཅར་བོ་ཁེ་ཏེ་ན་ང་ཏང་པི་རི་ཛརབ་ཅོ་ན་ཙམ་ཞིག་ཀལ་ཅར་ང་ཏང་ཙམ་ཞིག་ཀལ་ཅར་བོ་ཁེ་ཏེ་ན་ཡང་ཅོ་ན་ལེ་ཀ་ལ་ལན་ཅིག་ཙོགས་ཤིག་ཡོད་ཀྱག་ལེ་ཀི་ཀ་སྟེ་ན་ང་ཏང་ཨི་ཟེར་ཀི་ཨི་ཟེར་ཅིག་ང་ཏང་པི་རི་ཛརབ་ཅོ་ཅེས་བོར་གོ་ཤེས་ནོག་ཨི་ཟེར་ཅིག་ང་ཏང་ཅེན་ཇ་འགྲིག་ཏེ་ནོག་ཟེར་ཁན་ཙོགས་ཤིག་འོ་ཏེ་སྐོར་ལ་ཡིན་ན་ཅིག་ད་ང་ཏང་ཀལ་ཅར་ཟེར་ཉམ་པོ་ཤེས་རིག་ཟེར་བ་ཉམ་པོ་ང་ཏང་རྩེས་གཅིག་པོ་ལུས་གཅིག་པོ་ཞུ་བ་མ་ནོག་ཅོ་ལེ། ད་ཨི་ཤེས་རིག་པའི་ནང་ལགས་སི་ཏེ་ནེ་ང་ཏང་མ་ནི་ཁོ་རང་ཁྲིམས་བདེ་མོ་ཞིག་ཡོད་ཀོག་ང་ཏང་ཡ་རབས་སི་སྤྱོད་པ་མ་ན་བདེ་མོ་ཡོད་ཀོག་པོ་ཅུ། ང་ཏང་ཧ་ལེ་འོ་ལེ་མོལ་ཁན་ཅན་ཅིག་ང་ཏང་མ་ནི་ཉམ་ཆུང་ཅིག་ཡ་ང་ཏང་མ་ནི་རྫུན་མི་བཏང་ཁན་ཅིག་ཕྲ་མ་མི་བཏང་ཁན་ཅིག་ཁོ་རང་ཆོས་ནང་བཞིན་འགྲུལ་ཁན་ཅིག་ཡོད་ཀག་པ་ཏེ་ཚང་མ་ཤེས་པ་སང་ན་ཏེ་ནེ་ཏེ་བོ་ལ་ཀལ་ཅར་བོ་ལ་རྡོག་རྡོག་པོ་ཀལ་ཅར་ཏེ་བོ་ལ་ཞུ་ཀག་ཅུ། ཡ་ལེ་ད་ཉེ་རང་ཏེ་བོ་འགྱུར་བ་ཡོང་ན་འགྲིག་ཏེ་ནོག་ག་འགྱུར་བ་དུས་ནང་བསྟུན་ཏེ་འགྱུར་བ་ཡོང་ན་འགྲིག་ཏེ་ནོག་ཅུ། མ་ནེ་མ་འོང་འདུག་ན་ང་ཏང་ཀ་རང་ལེབ་ཅེས་མ་ནོག་ཅུ། དག་ས་མ་ནེ་འཇིག་རྟེན་གང་པོའི་མི་རིགས་སུ་ང་ཏང་ལ་དྭགས་ལ་ཡོང་ནེ་ནོག་ཉེ་རང་ཡང་ལ་དྭགས་པ་འགྱུར་བ་ཞིག་མེད་ན། ཏེ་མ་ནེ་མ་འགྲིག་ག་ནོག་ད་ང་ཏང་ཟ་ཅེས་འཐུང་ཅེས་ནང་ཅི་ཚང་མའི་ནང་འགྱུར་བ་ཡོང་ན་ནོག་ཨིན་ན་ངས་ཏེ་བཞིན་འགྱུར་བ་ཡོང་དགོས་ཤེས་མ་ཁག་ཅན་ཨིན་ཀག་ཨིན་ནང་ང་ཏང་རང་ལགས་སི་ལམ་ལུགས་སྲོལ་གུན་ཉམ་པོ་ཁྲིད། ཉམ་པོ་ཁྲིད་ན་བརྗེད་མ་བརྗེད་ད་ཁྲིད་ན་ཏེ་ཅང་ཕངས་པ་མེད་ཀག་པོ་ཅུ་མན། ཁོས་ཅང་ཉེ་རང་སྐྱོན་མ་ཡོང་ཅེས་མ་ནོག་ངས་ཏེ་ཙམ་ཞིག་ཞུ་ཉེ་རང་ལེ་ང་ཏང་ཉེ་ལོག་ཙ་ན། ཨི་ཀ་གོ་ལག་ཞིག་དགོས་ན་ནོག་པ་ལེ། ཁ་ཐོག་པའི་ཀ་ཀམ་བལ་ཞིག་ཡ་ཆ་ལི་དགོས་ན་ནོག་ང་ཏང་ཏེ་ཟུག་མ་ལག་ཅིག་ལོག་ཀ་བའི་བཞག་སྟེ་གོ་ལག་པའང་མི་ཕང་དྲོས་སང་དྲོས་སིན་ཅུ། ལྟ་བ་གོ་ལག་པའང་མི་བུད་གཟུགས་པོའང་དྲོས་སིན་ཧ་ལེ། ཏེ་ན་ཙོགས་ལ་ང་ཏང་དང་དེ་རིང་ཡར་རྒྱས་ནང་གོང་འཕེལ་ལི་ལམ་མི་ཀ་ང་ཏང་འགྲུལ་དགོས་ཤེས་མ་ཁག་ཅན་ཨིན་ནོག་ཡ་ཏེ་ན་ནང་ཉམ་པོ་ཉམ་པོ་ང་ཏང་ལགས་སི་སྔན་མའི་ལམ་ལུགས་སྲོལ་གུན་སྲུང་སེ་བོར་ཅེས་སྐྱོབ་སེ་བོར་ཅེས་ཟློག་སེ་བོར་ཅེས་འཐེན་ཏེ་བོར་ཅེས་བསྡམས་སེ་བོར་ཅེས་ཁྲིད་དེ་ཁྱོང་དགོས་ཤེས་པོ་ང་ཏང་ལ་དྭགས་པ་ཨིན་ཟེར་ཚད་ཨི་ལ་ལུང་པའི་ནང་དབུགས་ལེན་ཁན་ཚང་མའི་ཕིའ་མ་ཁག་ཆེན་མོ་ཞིག་ཨིན་ནོག་ཅུ། ཏེ་བོ་སོང་ས་ནེ་རྡོག་རྡོག་པོ་ཏེ་བོ་བཞིན་འགྱུར་བ་ན་ཉམ་པོ་ཉམ་པོ་ལགས་སི་ལུགས་སྲོལ་བོ་ཁྲིད་དེ་འགྲུལ། ཡང་ངའི་སྤིག་ལ་ཕྱོགས་ནེ་ཡང་དྲི་བ་ཅིག་ཡོད་པ་ལེ་ཀི། ཏེ་སི་ང་ཏང་ལགས་སི་རྩེས་ཟེར་ཅིག་ན་ཡང་བག་སྟོན་ཅིག་ཨིན་འགྲོ། ཏེ་ནེ་བུ་ཚའི་རྩེས་བུ་མོའི་རྩེས་ཟེར་ཡོང་འདུག་ག་ལེ། བུ་ཚའི་ཙ་ཟར་ཁུ་ཏེ་རྩེས་བཏང་འདུག་ལེ། ཏེ་ནེ་བུ་མོ་ནི་ང་ཏང་ཕྱག་ཟེར་ཕྱག་ནག་པོ་ཡང་བྱེད་དུ་ནང་ལེ། ཏེ་ནེ་ད་མང་པོའི་དང་དེ་རིང་ན་ཆུང་ཁ་ཐུང་མ་ལབ་རྒྱ་གར་ལ་ཟེར་ཁན་ཕྱི་རྒྱལ་ལ་ཟེར་ཟེར་ལེ་འགྲོ་ལེ། ཁོ་རང་ཀོ་ཤན་ཨི་བིན་འདུག་པ་ལེ་ཀི་ང་ཏིའི་རྩེས་ཟེར་ན་སྐྱིད་པོ་ཅིག་འདུག་པ་ལེ། What's the fun in Ladakhi dance འདུག་པ་ལེ། ཧ་ལང་ཀི་ཡོ་ང་ཡོ་མཐོང་ཀི་ལེ་ཟེར་ཀི་ང་ཏང་ལ་དྭགས་སི་ང་ཅི་ལོ་ལ་དྭགས་ཕེསི་ཊི་བལ་ཆེད་ན་ཨང་རེས་པ་ཁ་ཅིག་ཕྱི་རྒྱལ་པ་ཁ་ཅིག་ཅི་ལོ་ཏོ་ལ་ང་ཏང་ལ་དྭགས་སི་ཌྲེས་ཧ་ནུ་པའི་ཌྲེས་ཟངས་དཀར་པའི་ཌྲེས་ཚང་མ་གོན་ཏེ་ཅིག་ཅིག་ཇ་ཆ་ཅིག་པན་ཚང་མ་འདུག་འདུག་པ་ལེ། ལ་དྭགས་སི་རྩེས་ཅིག་མཐོང་ཅིག་པན་ལ་དྭགས་སི་སྤོ་ཏོ་བོ་རིང་འདུག་ཅི་ཅི་ཅི་ཡང་མ་ཏང་འདུག་ཟེར་ནོག་ལེ། ཏེ་ནེ་ འོ་ན་ཐོག་ལ་བུ་མོ་རྩེས་ཟེར་བ་ཅིག་པེ་ནེ་བུ་མོ་ནི་ཆ་ཨི་ཟུག་ཅོ་ཅེས་མ། འོ་ན་ལེ། ད་ཡུ་མ་ལབ་དང་མ་ལབ་ཅང་ཧ་མ་གོ་བ་ཕྲུ་གུ་ནི་དེ་ཟུག་གི་ན་ཅི་སྐྱིད་པོ་ནོག་ལེ། འོ་དེ་སྐོར་ལ་དེ་ཅིག། འོ་ལེ། ནོ་ནོ་ཁེན་ང་ཏང་ལ་དྭགས་སི་ནང་རྩེད་རིགས་མ་ནེ་མང་པོ་ཡོད་ཀྱག་ཇུ། བུ་ཚའི་རྩེས། བུ་མོའི་རྩེས། ཉའོ་པའི་རྩེས། ཡ་དེ་ན་ཙོགས་ལ་བཀྲ་ཤིས་པའི་རྩེས། པ་ཏི་མོ་རྩེས། སྐྱེས་པ་རྩེས། ཨ་པོ་ཨ་པིའི་རྩེས། ཀོ་ཤེན་རྩེས། ཤོན་གྲོལ་རྩེས་ཟེར་ཅིག་སང་ཇུ། ད་འི་རྩེས་པོ་གང་མ་ཅི་ནོག་ཟེར་ན་ང་ཏང་འབྲོག་པའི་ལྷ་བམ་སྐན་ནང་སྤེ་ནོག་ཇུ། འབྲོག་ལྷ་བམ་སྐན་ཙོགས་སི། ཅི་ཟེར་ན་ང་ཏང་མི་རིགས་གཅིག་གཅིག་པོ་འབྲོག་པ་ནོག་པ་ལེ། དེ་ནེ་ཁོང་ངི་མང་ཆེ་བ་ལྷ་ཀླུ་བ་ཅོ་ལ་ཀག་སྟེ་སྔན་མ་ལེ། ད་དེ་མ་ནེ་ཡ་ཤ་ཡན་དིང་ན་ཏང་སེ་དག་ས་ཚུགས་པའི་སྤེ་བོ་ང་ཏང་ལུ་གུ་རྒྱུད་ལ་ཡོང་སེ་ནོག་ཡ་ལེ། ད་ཕོ་ཡི་རྩེས་སུ་ཏུར་ནར་དེ། མོ་ཡི་རྩེས་སུ་ཏལ་ནར་དེ་ཟེར་ཁར་པེ་ཡོང་ཅན་ཇུ། བུ་ཚའི་རྩེས་པོ་ཙམ་ཞིག་ཏུར་ཏུར་ཆ་ན་དེ་ཙམ་ཞིག་བདེ་མོ་ཡོང་ངན་ཅིག། བུ་མོའི་རྩེས་པོ་ཙམ་ཞིག་ཏལ་མོ་ཆ་ན་དེ་ཙམ་ཞིག་སྐྱིད་པོ་ཡོང་ངན་ཟེར་ཅིག་སང་། ད་སྐྱིད་པོ་ཡོང་ཅེས་པོ་ལ་དེ་བོ་ནོག་ལེ། ང་ཏང་ཨ་བོ་སི་ཙོགས་ལ་ཡ་བང་ར་ཙོགས་ལ་ཡ་གུ་མར་ཙོགས་ལ་ཡ་བི་ཧུ་ཙོགས་ལ་ཏུར་ཏུར་མ་ནེ་མེད་ཀག་ཇུ། ཏུར་ཏུར་ཅི་ཡ་མེད་ཀག་ཟེར་ན་ང་ཏང་ལ་དྭགས་པོ་ས་ཀྱད་པོ་ཐོན་པེ་ཀ་ནོག་ཇུ། ས་ཀྱད་པོ་ཐོན་པེ་ཀ་ཨིན་ཁན་བེ་བཞག་སྟེ་རྐྱང་སེ་ན་ཏུར་ཏུར་སྐྱོང་ན་ང་ཏང་ཚང་མ་ལ་དབུགས་སུང་ཡོང་ཅེས་ཟེར་ནོག་ཇུ། ཡ་དེ་ཏུར་ཏུར་བེ་ནང་ལོ་8་ནོན་ཁན་ནང་ལོ་90་ནོན་ཁན་ནི་མེ་མེ་གུན་རྩེ་ཉན་ཅེས་མ་ནོག་ཇུ། ཅི་ཡ་རྩེ་ཉན་ཅེས་མ་ནོག་ཟེར་ན་མང་སེ་ཏུར་ཏུར་ཨིན་ཁན་བེ་བཞག་སྟེ། ང་ཏང་ལ་དྭགས་སི་རྩེས་པེ་ནང་ལོ་8་པའི་ཕྲུ་གུའང་རྩེ་ཉན་ན་ནོག་ལེ། ལོ་90་ནོན་ཁན་ནི་མེ་མེ་ཨ་པིའང་སྐུ་རྩེས་ལ་བཞེངས་ཉན་ཏེ་ནོག་ཇུ། གཅིག་ལེ། གཉིས་པ་གོ་མའི་རྩེས་སྐོར་བོ་ཀུ་ལེ་ཁྱོང་ཅེས་ལེ། དེ་བོ་མ་ན་ཏལ་མོ་ནང་ཛང་ཤན་ནང་སྔན་མེ་མི་གུན་ནི་ཆས་གུན་ནང་མ་ཧེ་བི་ཡོད་ཀག་ཇུ། ལྕིན་ཏེ་ཡོད་ཀག་ཇུ། ཀོས་གཉིས་གཉིས་གསུམ་གསུམ་བསགས་སེ་དེ་ནེ་ཨར་ཏི་ཙ་དར་ཧྲིས་སེ་དེ་ནེ་སྐེ་ཆ་བཏགས་སེ་ཨ་ལོང་བཏགས་སེ་ཏི་བི་གོན་པ་སང་ན་མང་པོ་ཞིག་ཕར་རང་ཉན་ཅེས་མ་ནོག་ཇུ། དེ་ནེ་ནེགསྚ་པེ་ཀ་ས་ལ་ཕབ་སེ་ཟེར་ཏེ་ཇུ་བ་ཅེས་གཉིས་པེ་ཀ་དེ་ནེ་ཙ་པིག་ཏུར་ར་རིག་ཡང་ལེ། འོ་ད་གསུམ་པེ་ཀ་དེ་ནེ་མ་ཏུར་ཏུར་ཁྱོང་ནོག་ཇུ། འོ་ད་དེ་ཏུར་ཏུར་བེ་ནང་ཨི་ཟུག་སྐྱིད་པེ་ཡོང་ནོག་ཇུ། ཨི་ཟུག་སྐྱིད་པེ་ཡོང་ནོག་ཇུ། ཨི་ཟུག་སྐྱིད་པེ་ཡོང་ནོག་ཇུ། ད་རུང་ཀྱང་ང་འཁོར་ཆ་རག་པ། ད་རུང་ཀྱང་ང་འཁོར་ཆ་རག་པ། ད་རུང་ཀྱང་ང་འཁོར་ཆ་རག་པ་ཁོ་ནི་འདོད་མེད་ནོག་ཇུ། དེ་བོ་སྐྱིད་པོ་ཡོང་སྟེ་ནོག་ཇུ། ཅི་ཡོང་སྟེ་ནོག་ལེ། དེ་བོ་མ་སྐྱིད་པོ་ཡོང་སྟེ་ནོག་ཇུ་མ་ནེ། དེ་ནེ་དེ་སྐྱིད་པོ་ཡོང་ཡོང་ཉེ་རང་ཨ་ཀ་ན་ད་མན་ནང་ཧ་རི་པ་བེ། ད་མ་ན་མང་པོ་ཁྱོང་ཟེར་ཁན་ནི་རེས་འགའ་རིག་ལྷུའི་ཚིག་སང་ཅན་ཇུ། ངའི་ཨ་ཏ་ནང་ངའི་ཨ་མ་བོ་རྩི་བུ་མ་ནི་ཀ་ཧྲག་ཟེར་ཁན་ནི་གདངས་པོ་ཁྱོང་བ་ཉམ་པོ་བསམ་དགོས་ཁོའི་ཚིག་སང་སེ་ནོག་ཁོང་ངལ་ཏེ་ནོག། དེ་ནེ་དེ་བོ་ཁྱོང་བ་ཉམ་པོ་ཇུ་བ་གོས་སིན་ད་ལེ་ང་ཏང་། དེ་ནེ་དེ་བོ་ཇུ་བ་སྤ་སང་ན། དེ་ནེ་ཨི་ཙ་དར་ཁུར་ཅེས་པོ་ང་ཏང་གོ་མ་ཁ་བཏགས་ཁུར་ཅེས་ཡ་སྤར་ཅེས་གུན་དེ་ནེ་ཧུར་རེ་ཟེར་ཅེས་ཡ་ཤ་ཡ་ཟེར་ཏེ་ལྷ་རྒྱལ་ལོ་ཟེར་ཁན་ནི་རྟགས་མ་བདེ་མོ་ནོག་ཇུ། དེ་ནེ་པར་པར་ལ་ཇུ་ཅོ་ཅེས་ཡ་ལ་འཁོར་ཅེས་ཡོན་ལ་འཁོར་ཅེས་པོ་འབྲོག་པའི་ལྷ་དེ་ཟ་ན་ལྷ་བམ་སེ་ཉེ་རང་ལེ་འོ་ཟུག་ག་ལྷ་360་ལྷ་རྩེས་ཁྱོང་བ་ཀག་ལེ། ཀླུ་360་ཀླུ་རྩེས་ཁྱོང་བ་ཀག། པར་པར་ལ་ཡ་ཤ་ཟེར་ཁན་གུན་དེ་ནེ་ཡ་ཤ་ཡན་དིང་ཀ་བོ་དག་ས་གིལ་གིད་དི་ཅི་ཏ་རལ་ཟེར་སེ་ན་ཡུལ་ཡོད་ཀག་ལེ། ཡ་ཤ་ཡན་དིང་ཟེར་ཁན་ཅིག་ཇུ། ང་ཏི་མི་རིགས་འབྲོག་པའི་མི་རིགས་པོ་འོ་དེ་ནེ་ཡོང་ཁན་ནི་ནོག་ཇུ། དེ་བོ་སང་སྔན་ལ་སོང་ད་ན་དེ་ནེ་སི་ཀན་དར་ཨ་ཛམ་མི་ཏུས་སི་མི་ང་ཏང་ཡིན་ནོག་ཇུ། མ་ནེ་ཁོ་རང་རོམ་ན་ཡོང་ཁན། དེ་སོང་པ་སང་ན་འོ་དེ་ལྷ་ཀླུ་བ་ཅོལ་པ་སང་ན་དེ་ནེ་ལྷ་བསྟོད་པ་བཏང་ནང་ཡ་ཤ་ཧོ་མོལ་ཏེ་ནོག་ཉེ་རང་ལེ། ཡ་ཤ་ཧོ་ཧོ་ཟེར་ཅེས་པོ་སྤྲ་བའི་གདངས་ཤིག་ནོག། ཧེ་ལོ་ཟེར་ཙོགས་ལ་ཙ་ཅིག་ཅན་མེ་ར་ལེ། དེ་ན་ཧོ་ཧོ་ཟེར་ཙོགས་ལ་ཉེ་རང་ལེ། ད་བུ་མོའི་རྩེས་པོ་དེ་ནེ་ཏལ་ནར་དེ་ཟེར་ཏེ་མ་ཏལ་མོ་ཁྱོང་ཅེས་ཛང་ཤན་ལེ་མ་ནེ། ད་མ་ན་ཅི་ཟེར་ཆོག་བུ་མོ་མ་ནེ་མང་སེ་རྒོད་བཏང་ན་ཡང་ལྟོས་སང་ཨ་རེ་བུ་མོ་ཀ་ཟུག་ཤིག་ནོག་ཟེར་ཆོག་པ། དེ་བོ་མེན་པ་ཉེ་རང་གོ་མ་ཡང་འཁོར་ཅེས་པོ་ཨི་ཟུག་གི་འཁོར་ཏེ་ན་དེ་ནེ་གོ་བ་དོ་ཁན་ནི་ཅོར་དཔོན་པོ་བླ་མ་སུ་ཞིག་ཁན་ན་ཕྱག་ཕུལ་ཅེས། དེ་སྟིང་ན་ཡང་ཕྱག་ཕུལ་ཅེས། ཕྱག་མ་ན་མང་པོ་ཅོ་ཅེས་སོང་ལེ་ཇུ། ཨི་བོ་བསམ་ཅེས་ནོག་པའི་ལོག་པ་འོ་ནི་ཡིན་ན་མ་ན་ཇུ་རང་མང་པོ་ཅོ་འདུག། ཨི་བོ་རྩི་བ་ཞིག་ཡིན་ནོག་ཇུ། རྩི་སྟངས་ཅིག་ཡིན་ནོག་ཇུ། དེ་ནེ་བུ་མོ་འོ་ནི་དེ་ནེ་ཨི་ཟུག་གི་མེ་ཏོག་ད་ལེ་ཨི་ལག་པ་ཨི་ཟུག་ཅོས་པ་མེ་ཏོག་བཅད་ཚར་ལེ། ཨི་ཟུག་ཅོས་པ་མེ་ཏོག་པོ་ལྷ་ཕུལ་ཅེས་ཇུ། ཡང་མེ་ཏོག་བཅད་དེ་ཁྱོང་ཅེས། ཡང་ལྷ་ཕུལ་ཅེས། ཏིང་ངེ་ཏིང་ཏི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 ང་ངེ་ཏིང་། ཏི་ཏིང་ངེ་ཏིང་ཏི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 ང་ངེ་ཏིང་། ཏི་ཏིང་ངེ་ཏིང་ཏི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 ང་ཟེར་ཉམ་པོ་མེ་ཏོག་བཅད་ལྷ་ཕུལ། མེ་ཏོག་བཅད་ལྷ་ཕུལ་ཟེར་ཅིག་སང་། དེ་བོ་ལྷ་ཕུལ་ཅེས་སི་རྟགས་ཆེན་མོ་ཞིག་ནོག་ལེ། ད་བུ་མོ་ནི་དེ་ནང་ཉེ་རང་ལ་གོ་མའི་ཀ་ཁོང་ང་སྐྱིད་པོ་མི་ཡོང་ལེ། སེ་ཀན་ན་ཟུག་པའི་ཀ་ཁོང་ང་སྐྱིད་པོ་མི། གསུམ་པའི་ཀ་ང་ཏི་ལ་དྭགས་སི་བུ་མོ་འོན་རྩེས་ལ་མཁས་པ་ཡོད་ན་ནི་མ་ནེ་ཁོ་རང་ཚིས་ཚིས་ཟེར་ཏེ་ཉེ་རང་མ་ནེ་ཁ་ན་མ་ནེ་དབང་མེད་ལ་བིང་ཅན་ཇུ། ཚི་ས་བ་ཤབ་ཚི་ས་བ་ལེ་ཚི་ས་བ་སབ་ཚི་ས་བ་ལེ། ད་དེ་བོ་ང་ཏང་ལ་དྭགས་སི་རྩེས་པོ་དེ་བོ་ནོག་ལེ། ལྟ་མཁན་ལ་མ་ནེ་བདེ་མོ་མི་མཐོང་ཇུ། གཟིགས་མོ་པ་འོང་ལ་ཉེ་རང་མ་ནེ་ཉེ་རང་མོ་ལ་ཙོགས་ལ་བོ་རིང་མཐོང་དེ་ལེ། ཁོ་རང་རྩེ་མཁན་བོ་ལ་མ་སྐྱིད་པོ་ཡོང་ཇུ་མ་ནེ། མ་སྐྱིད་པོ་ལེ་མ་ནེ། མ་ནེ་ཐལ་ཏེ་སྐྱིད་པོ་ཡོང་ཇུ་མ་ནེ། དེ་བོ་སོང་པ་སང་ན་དེ་ནེ་ད་ཅི་ཞུ་ཉེ་རང་ལེ། ང་ཏང་ལ་དྭགས་སི་རྩེས་གུན་ལ་དྭགས་སི་གླུ་གུན་ཏེ་ནེ་ཁོ་རང་བཞིན་ནི་དང་དེ་རིང་རྩེས་ང་ཏང་ཁྱོང་ངེ་ནོག་ལེ། ཏེ་བོ་ནང་ཉམ་པོ་ཉམ་པོ་ང་ཏིའི་རྩེས་པོ་ཏུར་ཏུར་རི་བར་ལ་དལ་མོ་ཞིག་བཏང་ཉམ་པོ་ཡང་མེད་ཏེ་བོ་ཉེ་རང་གསེར་རི་གསེར་རྡོ་བི་ནང་ང་ཧུའི་ཁྲ་བཅུག་ག་ཙོགས་ལ་ཡང་བདེ་མོ་ཞིག་ཆ་ཅེས་ཟེར་ནོག་ཅུ། ད་ས་ང་ཏང་ལ་དྭགས་ཁེ་ཏེ་ནང་ལ་དྭགས་སི་ཀལ་ཅར་དེ་ནི་མང་པོ་ཞིག་ཌ་ར་མ་ཙོགས་ན་ཕྱག་ལས་མཛད་དེ་ནོག་ལེ། ཡང་མང་པོ་དང་དེ་ནི་རི་སེན་ལི་ལྟ་ན་ཨལ་བམ་ཅོས་ཏེ་རྩེས་མང་པོ་བཏང་ནོག་ལེ། དེ་ནི་ཙོགས་ལ་དྭགས་སི་ཀུ་ལེ་ཀུ་ལེ་ཕིལམ་ཡང་ཡོང་སོང་ནོག་ལེ། དེ་ནི་ལ་དྭགས་སི་ཀལ་ཅར་ན་མི་ཚང་མས་ཕིལམ་ན་ལས་ཅོ་ཁན་ཟེར་ཅིག་ནི་ཀུག་ཤིག་ལྟས་ཏེ་ནོག་ལེ། ཨེག་སེབ་ཊེ་བལ་ཙོགས་ཅོས་ཏེ་ནོག་ལེ། ཀི་ནོ་ཊང་ཀི་ཅོ་ཁན་ཅིག་ཙོགས་ཤིག་ནན་ཏེ་ནོག་ལེ། ཀུག་ཤིག་འོ་ཙོགས་ཤིག་འོ་ཙོགས་ཤིག། ལ་དྭགས་པའི་ཏེ་ཟུག་ཨ་ཟུག་ཤིག་མ་ནེ་མེད་ཀྱག་ཅུ་མ་ནེ། ཁོའི་ཨ་ལས་ཅོས་ཏེ་ནོག། ཁོའི་ཡུལ་ལས་ཅོས་ཏེ་ནོག། ཏེ་བོ་རྩོག་པོ་ནོག། ཏེ་བོ་ཐུ་བ་ཨིན་ནོག། ཏེ་བོ་རྒྱལ་བ་ཨིན་ནོག་ཟེར་ཁན་ཅིག་མ་ནེ་མི་དུག་ག་ཅུ། སྤེར་ན་ཉེ་རང་ལེ་ང་ཏང་དང་དེ་རིང་རྩེས་བཏང་ཁན་ཨིན་ནང་གོ་མ་མ་ནེ་ཁའི་ཁ་ཐོག་ཉེ་རང་དྲག་ཤོས་མ་ཟེར་ཏེ་དམིགས་བསལ་ལི་རྩི་བ་ཅན་ནི་བུ་མོ་18་ཡོད་ཀྱག་ཅུ་མ་ནེ། ཀ་གུན་ལ་ཁ་རི་ཁ་ཐོག་ཆེན་མོའི་ཀ་མེད་ན་རྩེས་མ་ནེ་ཁྱོང་ཉན་ན་མེད་ཀྱག་ཅུ། ཏེ་ནེ་ཁོང་ང་ཡུལ་ལ་ཆ་ནང་གྲལ་ལི་ཀ་དུག་ནང་ཨོ་ཧོ་དྲག་ཤོས་མ་ཨིན་ནོག་ཟེར་ཏེ་རྩི་བ་ཡོད་ཀྱག་ཅུ་མ་ནེ། སོང་པ་སང་ན་ཉེ་རང་ང་ཏང་ལ་དྭགས་ལའང་དག་ས་གླུ་ཁན་མཁས་པ་ཡོད་ན་ལེ། སྤེར་ན་ཉེ་རང་ཉོ་པ་ཆ་ན་ཁོ་ཉེ་རང་ཇུ་ཇུ་དེ་རིང་ང་ཞའི་ཉོ་པ་ཆ་ཉེ་རང་བཀྲ་ཤིས་པ་ཅོ་ཡ་ལྷུར་དཔོན་ལ་ཆ་ཟེར་ཏེ་ཁ་བཏགས་ཁུར་ཏེ་ཉེ་རང་ལེ་ཡལ་ཏང་སེ་ཁོ་ཇུ་ཇུ་ཡོང་ང་ནོག་ཅུ། ཡ་ཏེ་ན་ཙོགས་ལ་ཉེ་རང་ལེ་ཏེ་ནེ་དག་ས་ཕིལམ་ཅོ་དང་ཉམ་པོ་ཕིལམ་ཡང་ལས་ཅོ་ཁན་ལ་བསྟོད་པ་ཨ་ཧ་མ་འགྲིག་ཅེས་ཅོས་སོག་བདེ་མོ་ཅོས་སོག་ཡ་རྒྱལ་ལ་མ་ཅོས་སོག་ཟེར་ཅེས་མ་ནེ་ཁོ་ཐུ་བ་ཨིན་ནོག། ཡུལ་རྩོག་པོ་ནོག་ཟེར་ཁན་ཅིག་ངས་དག་ས་ཚུགས་པ་མ་ནེ་མ་ཚོར་ཇུ། ལ་དྭགས་པའི་ཁ་ན་ཙུག་ཤིག་མ་ལང་ཐུབ་ཅེས་མ་ནོག། ཅི་ཡ་ཟེར་ན་ཅི་ཚང་མ་ལ་དྭགས་པ་ཉེ་རང་ལེ་ད་རུང་མ་ནེ་ཁོ་རང་བདེ་མོ་ཆེན་ཨིན་ནོག་ད་ལེ། བཙུན་མོ་ཆེན་ཨིན་ནོག་ཇུ། ཏེ་ནེ་ཨི་ཕིལམ་ཅོ་ཅེས་གུན་གླུ་སོ་མ་ཅོ་ཅེས་གུན་ཨལ་བམ་ཅོ་ཅེས་གུན་ལ་དྭགས་པ་འོ་ནི་ཕི་ཡ་མ་སོ་མ་ཞིག་ཨིན་ནོག་པ་ཇུ་མ་ནེ་བདེ་མོ་མཐོང་དུག་ག་ཇུ། བདེ་མོ་མཐོང་ཅེས་ནང་ཉམ་པོ་ཉམ་པོ་ཨི་ཨལ་བམ་གུན་ནི་བཞག་སྟེ་ང་ཏང་ཡང་ལ་ཡར་རྒྱས་ཆ་རུག་ག་ཇུ། ཨི་ང་ཏང་པིག་ཅར་གུན་ནི་བཞག་སྟེ་སྐད་ལ་ང་ཏང་བོ་ཊི་གི་སྐད་ལ་ལེ་བོ་ཊི་ལེང་གུ་ཨེཇ་པོ་ལའང་ཡར་སྐྱེད་ཆ་རུག་ག་ཇུ། ཉིས་པ་མ་བདེ་མོ་སྤེ་ར་ཏེ་ནོག་ཉེ་རང་ལ་དྭགས་པ་ཊེ་ནིང་མ་ན་མེད་ཀྱག་ཇུ། ཅི་ཅ་ལག་ཤང་ཊེ་ནིང་མ་ན་མེད་ཏེ་ཉེ་རང་ལེ་ཡོང་དེ་རིང་ཨ་ཁ་ཙ་བིག་རོལ་ཅིག་ཅོ་སང་མེ་མེ་ཅོ་ན་ཡ་པིག་ཅོ་ན་ཡ་རྐུན་མ་ཡིག་ཅོ་ན་ཟེར་ན་རྒྱལ་ཟེར་ཏེ་མ་རྒྱལ་ལ་ཅོ་རུག་ག་ཇུ་མ་ནེ། མ་རྒྱལ་ལ་ཅོ་རུག་ག་ཇུ། མ་ནེ་ཏེ་ངོ་ཤ་ཉེ་རང་ལེ་ཡ་པུ་ན་ཡིན་འགྲོ་ཡ་ཨིན་སི་ཊི་ཅུ་ཊི་ཡ་མ་ན་མེད་ནང་རང་བཞིན་ནི་ལྷན་སྐྱེས་སི་ཨ་མ་ན་སྐྱེས་ཙ་ན་ཁོ་རང་རང་བཞིན་ནི་ཨེག་ཊིང་ཅིག་ཡ་ཨར་ཊ་ཅིག་ཡོད་པ་ན་པ་ལ་ཏེ་ཨར་ཊ་པོ་ཕིང་དང་ཉམ་པོ་ཏེ་ཨར་ཊ་པོ་མ་རྒྱལ་ལ་བིང་དུག་ག་ཇུ། ངས་ཏེ་ངས་ཟུས་བཏང་ན་ངས་ཏེ་ཡོད་བཞིན་ཅི་ལ་ཞིག་ཅོ་ནང་ཏེ་ལ་ང་ཏང་ལ་དྭགས་པ་ཐུ་ཨ་མ་ན་ཟེར་ར་མི་དུག་ཇུ། རྒྱལ་ལ་མེད་ན་ཇུ། ད་ཅི་ལ་སྤེ་ན་རྐུན་མ་རྐུན་ན་རྫུན་བཏང་ན་ཕྲ་མ་བཏང་ན་ཏོ་ཁོ་ང་ཏང་ཐུ་བ་ཅོས་སེ་ནོག་ཟེར་ཆོག་པ་ཇུ། ཨིན་ན་ཉེ་རང་རང་བོས་རང་རྐང་པའི་ཀ་རང་ལངས་སེ་རང་ཟན་ཟ་ན་རང་གོས་གོན་ན་ཏེ་བོ་ལ་ཏེ་རྒྱལ་ལ་མ་ནེ་ཐུ་བ་ཟེར་ཁན་ཅིག་ང་མ་ནེ་མ་ཚོར་མཐོང་ང་མ་མཐོང་ལེ། ཏེ་ནེ་ཨི་སྟིང་མ་ཨི་དྲི་བ་པ་ལེ་ཀི་ཉེ་རང་2010 ཡང་ན་2010 ནི་ན་ཧྲི་ཏེ་ན་ཡ་ཨེ་ཛ་ཡ་པོ་ལི་ཊིག་སི་ན་ཨེ་ཛ་ཀའུན་སི་ལར་ན་བཞེངས་ཏོག་ཟེར་དུག་ག་ལེ། ཏེ་ན་ཉེ་རང་མ་ཁྲང་སྤེ་མ་ལུས་ཀྱག་ཟེར་དུག་ག་ལེ། ཏེ་ནེ་ཏེ་ན་ཉེ་རང་ཁྲང་སྤེ་མ་ལུས་ཟེར་ན་ཅི་ཕི་ཡ་མ་ལུས་ཉེ་རང་བསམ་ནོག་ལེ། ཏེ་ནེ་ཡང་ཧྲི་ཏེ་ན་ཉེ་རང་བཞེངས་ས་ཅིག་པེ་ནེ་ཉེ་རང་ལྟ་བ་ཅི་ཁུར་ཏེ་ཉེ་རང་བཞེངས་པེ་ནེ་འོ་ཞུ་ལེ། ཐུགས་རྗེ་ཆེ་ནོག་མཁན། བདེན་པ་ཏེ་ནེ་ཨི་ཧྲི་ཏེ་ན་ཆ་ཅེས་པོ་དག་ས་ཚུགས་པའི་མི་ཚེ་ན་རྨི་ལམ་སོག་པོ་ཞིག་ཙོགས་ཤིག་མཐོང་བ་ཙོགས་ཤིག་ང་རང་ཚོར་ཇུ། ཏེ་ནེ་གཞན་ང་རང་མ་ན་ཧྲི་ཏེ་ན་ཆ་ཅེས་ཟེར་བ་མེད་པིན། ཨིན་ནང་ཧྲི་ཏེ་གོ་སྐྱོང་ན་ཉམ་པོ་ང་མ་འབྲེལ་ཚང་མ་ན་ཉམ་པོ་ཉེ་མོ་པིན་ཇུ། ཏེ་ནེ་ངས་མཛའ་བོ་ཡ་ཏོ་ཡ་ཉེ་རང་ལེ་ཅི་ཟེར་ཤོག་ཏང་ཡ་ཏང་ལེ་ཡུལ་པ་ས་མི་ཁོ་རང་ཨིན་ན་རུ་ཡོད་ཁན་ཚང་མས་ཏེ་ནེ་མ་ན་ལངས་དགོས་ཤེས་ཟེར་ནོག། ད་ཉེ་རང་རི་ཊ་ཡར་སོང་སྟེ་ནོག། ཏེ་ནེ་ཧྲི་ཅིག་ག་ལོངས་ཟེར་ཏེ་ཨུ་ཚུགས་སལ་ཁན་བེ་བཞག་སྟེ་ཅིག་ལེ། ཉིས་པ་ཧྲི་ཏེ་ན་ཡོད་ཁན་ནི་ཏེ་ནེ་ཁོང་མཛའ་བོ་ཁ་ཅིག་ཨིན་སང་ལོངས་ད་ཟེར་ཏེ་ལངས་ཤེས་ཤིག་མ་ནེ་རང་བཞིན་ནི་ང་རང་ཕུགས་སི་ཧྲི་ཏེ་ན་ཆ་ཅེས་སི་འདོད་པའོ་མེད་པིན་ཇུ། ཧྲི་ལ་ཞབས་སོགས་ཞུ་ཅེས་མ་ནེ་ཇུ། ཨིན་ནང་ཉེ་རང་ལེ་ཡང་འདོད་པ་ཅིག་ཅིག་ཏེ་ཡོད་པིན། ངས་ཊྲན་སི་མ་སེང་གེ་ལ་ལོག་ཞུ་བ་ནོག་པ་ལེ། ཝན་ལ་ན་ཏང་སེ་ལིང་ཤེད་ཕོ་ཏོག་ས་ཚུགས་པ་ཇུ། ཏེ་ཡུལ་བོ་ལ་མ་ནེ་སྣང་མེད་ཅིག་ཅོ་ང་མཐོང་ཇུ་མ་ནེ། སུ་ཚང་མའང་ཉེ་རང་སྣང་མེད་ཅོ་རུག། ཡ་སུ་ཚང་མའང་གཟིགས་སྐོར་ལ་སྐྱོད་ད་མི་རུག། ཡ་སུ་ཚང་མའང་ཉེ་རང་ལེ་ཡང་ཡུལ་གུན་ཙོགས་ལ་ཡ་ད་ཡང་ཡུལ་ལི་མིང་མ་ན་མ་ཕེ་ཉེ་རང་ལེ་བོར་ཌར་ཨེ་རི་ཡ་ཙོགས་ལ། ཏེ་ནེ་ང་ཞའི་ཡུལ་གུན་ནང་བོར་ཌར་ཨེ་རི་ཡ་བ་སང་མ་ནེ་ཁོ་རང་འདྲ་འདྲ་ཙོགས་ཤིག་ ཨིན་པིན་པ་ལེ། ཏེ་འོ་ལང་མ་ནང་རྟགས་མ་རྒྱལ་ལ་སལ་གོ་ཤེས་ཨིན་པིན་ཙུག་ཁྲག་རླུང་འདི་གི་ནང་ལངས་སང་ཅེས་ཤིག་སོང་ལེ། ཏེ་འོ་ལངས་སང་ཅེས་ཤིག་སོང་ལངས་བཏངས་པ་ཨིན་ནའང་ཕམ་ཅེས་སི་རྒྱུ་མཚན་པོ་ཅི་སོང་ཟེར་ན་ང་གོར་ཏེ་ལངས་ཏོག་ཅུ། གོར་ཏོག་ག་ཅུ། ཏེ་ནེ་གོར་གོར་ལ་ཨ་ན་ཅི་སོང་ཟེར་ན་ཡུལ་པ་འོ་ནིས་ཡང་ཅིག་ཅིག་ཕིང་ཚར་ཏོག་ག་ཅུ། ང་ཞེ་ཏེ་ནེ་ཁོ་ཕིང་ཚར་ཏེ་མ་ན་བྲིས་ཏེ་བཏང་སིན་ཟེར་པ་ང་ཨིན་ན་སོང་སྟེ་ངའང་ལངས་སིན་ཇུ་ཟེར་ར་ཉམ་པོ། ཏེ་ང་རང་གཉེན་དྲུང་པོ་ང་རང་ཕོ་ཕ་སུ་ན་ཅོ་ནོ་ནི་སང་ཨ་ཅོ་རང་མ་ནེ་ཡོད་ཆོ་མེད་ཅོས་ཅི་ཡ་ཆོ་མེད་ཅོས་ཟེར་ན་ང་ཞེ་སྔ་ལ་ཡང་ཅིག་ཅིག་ག་བྲིས་ཏེ་བཏང་ཚར་ཏེ་ཨིན། ད་མ་ན་མ་འགྲིག་ཟེར་པ་སང་ན་ད་ཡོངས་པ་ན་ཉེ་རང་ང་ལངས་ཚར་ཇུ། ཨ་ཡོངས་པ་ན་ཡུལ་པ་འོ་ནི་མ་འགྲིག་ཟེར་ཚར་པ། ཏེ་ནེ་སྡུག་ནི་མ་ན་མ་ཨིན་ན་རེ་ད་ལེ། ད་མ་ནེ་ཅི་ཆ་ནང་ཆ་ཅ་ཆ་ནང་ཆ་པ་ར་ཆ་ནང་ཆ་ཟེར་ཏེ་ན་ཉེ་རང་ལེ་ལངས་ཏེ་ལངས་པ་ཕམ་ལེ་ཕམ་པ་ཁྲིག་སོང་ཀག་ཇུ། ཅི་ཡ་ཟེར་ན་ཏེ་ན་ན་ངའི་ན་ཁུར་པིན་ཇུ། ད་ན་ཕྱིན་ཆད་ང་ཨི་ལེག་ཤན་ན་ལངས་མ་ནེ་མི་ལངས། ཧ་ལེ། ཨིན་ནའང་ཡུལ་ལི་དོན་ཅིག་ཕི་ཡ་ཡུལ་ལི་དོན་དག་ཞིག་ཕི་ཡ་ཀུ་ཅོ་བཏང་དགོས་ནང་ཟེར་དགོས་ནང་ཀ་སྲིད་ཇུས་ཤིག་ནང་སོང་སྟེ་ཟེར་དགོས་ནང་ཏེ་བོ་ངས་ཟེར་རིན་ཅེས་ཨིན་ཡ་ལེ། ཡང་ངའི་དྲི་བ་ཅིག་ཅིག་ཡང་ངའི་སྤིག་ལ་དྭགས་ཆོ་ན་ཟེར་ན་དྲི་བ་ཅིག་ཅིག་ཡ་ཀོ་ཤན་ཅིག་ཅིག་ཡོད་ཡོད་པ་ཡ་ལེ། ཀི་ཉེ་རང་ད་མ་ཏེ་མི་ཏེ་དུས་སི་ཀ་རྩེས་ལུ་ཌྲ་མའི་ནང་ཕྱག་ལས་མ་མང་པོ་མཛད་ཟ་ནེ་མ་མིང་ཅན་མང་པོ་ཆ་ཟ་ནེ་ཏེ་མ་རྩིས་མ་མང་པོ་ཡོད་ཟ་ནེ་ཏེ་ནེ་བུ་མོ་མང་པོ་ཞིག་ཉེ་རང་ཨོ་ཕར་ཡོང་ཟེར་ཙོགས་ཡ་ཅེས་པ་ཡ་ཙོགས་ཟེར་དུག་པ་ལེ། ཏོ་བདེན་པ་ཨིན་ནོག་ལེ་ཀི་ཏེ་ནེ་ཀག་ཤིག་ལེ། ད་ནོ་ནོ་ཁེན་གོ་མ་རང་ངས་ལུ་བཏང་སྤིན་ཇུ། གོ་མ་རང་ལུ་ངས་བཀྲ་ཤིས་རབ་རྒྱས་སི་དུན་ལ་བཏང་སྤིན་ཇུ། སྐུ་ཞབས་བཀྲ་ཤིས་རབ་རྒྱས་སི་དུན་ལ་ཅི་ཟེར་ན། ག་བཀྲ་ཤིས་རབ་རྒྱས་ལགས་ནང་པའི་ཚོགས་འདུ་སི་ན་ཇེ་ནེ་རལ་སེཀ་ཊ་རི་ང་ཨོ་ཕིས་སེཀ་ཊ་རི་ལ་ཤོད་པིན། ང་ཡང་སྐོ་ཅོས་པ་སང་ན་ང་ག་ལ་ཞབས་ཕྱི་ཁོང་གི་གྲངས་ས་དུག་སྟངས་པིན་ཇུ། གྲངས་ས་དུག་སྟངས་པ་སང་ན་ཞག་ཞིག་ཞག་ཉེ་རང་ལེ་ཨ་མ་ལེ་ཞིག་པ་འདབ་བཏགས་སེ་པེ་རག་བཏགས་སེ་ལྷོག་པ་གོན་ཏེ་བུང་པ་གང་ཡིན་ཆང་བསྣམས་སེ་སྐྱོད་སག་ཏི་ན་ལེ། བཀྲ་ཤིས་རབ་རྒྱས་སི་ཨ་མ་ལེའོ། ཡ་དངོས་གྲུབ་དངོས་གྲུབ་མོལ་ལ་པིན་བཀྲ་ཤིས་རབ་རྒྱས་སི་ཞུ། ཡ་དངོས་གྲུབ་དེ་རིང་ཨ་མ་ལེ་ཆང་ཁྱོངས་སོ་པི་ཏོག་ང་ཏང་འཐུང་ནི་ཡོང་མོལ་ལ་རག། རྒྱལ་ཟེར་ཏེ་ངའང་འཐུང་། ཆང་གང་འཐུང་གཉིས་འཐུང་བན་ཆ་ག་ལེ་མང་རིག་དོན་པ་སང་ན་ཙ་ཡིག་ཟི་ཐིང་སྐྱོད་ཏིག་སོང་ཡ་ལེ། ཏོང་ཤམ་མ་ནོག་ལུ་ཡོང་ཅན་ཁྱེད་རང་ལུ་ཏོང་ཟེར་པ་སང་ན་ཀ་ས་ཀ་ལེ་རྒྱལ་ཟེར་ངའང་ཟིང་ཞིག་སོང་ཉེ་རང་ཆང་རྒྱལ་མོ་རག་ལེ། དེ་རིང་ངས་ལུ་བཏང་སྤིན་ཇུ་ཀ་བཀྲ་ཤིས་རབ་རྒྱས་ལ། དེ་རིང་ངས་ལུ་དང་པོ། གངས་དཀར་པོ་ལ་ཤེལ་གྱི་ཆོ་ལོ་བསྟན་ལ། སྐུ་དཀར་ལགས་སོ་བཞུགས་མཁན་སུ་ལུ་ཞིག་ཡིན། ཟེར་མཁན་པོ་བཏང་སྤ་ཉེ་རང་ལེ། ཨོ་ཧོ་མ་ང་ཅན་རག་ནོ་རང་སྐད་དང་བདེ་མོ་རག་ལུས་དོན་དག་ཨང་རྒྱལ་ལ་རག་ཏོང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 ་ལོ་ཉེ་རང་ང་ཏེ་ལུ་མ་ན་ཧ་ལམ་མང་པོ་ཡོང་བ་ཏེ་ཚར་ཚར་བཏང་བཅུག་ཟེར་ལེ། མ་སྐད་བདེ་མོ་རག་ནོ་ད་ཐོ་རེ་ན་ནོ་རང་ལུ་བཏང་བ་ཆང་གོ་ཤ་རག་ཟེར་སྤ་ཉེ་རང་ཏེ་སྟིང་ན་མེ་དགེ་བཤེས་ཡེ་ཤེས་དོན་གྲུབ་ན་ཀ་བཀྲ་ཤིས་རབ་རྒྱས་ཉིས་ཀོས་ང་དེ་བ་ལང་ངུ་ནི་བེ་ཙོ་ཁྲིད་ད་ཙོགས་ལ་རྟ་འུ་ནི་ཐུ་རུ་ཁྲིད་ད་ཙོགས་ལ་ཉེ་རང་ཀ་རུ་ཌྲ་མ་ཅོ་ནང་ཏེ་རུ་ཁྲིད་དེ་ཁྱེར་རད་པིན་ཇུ། ཡང་ཌྲ་མ་ཅོ་ཅེས་ལྷབ་བད་པིན་ལེ་ལུ་བཏང་ཅེས་ལྷབ་བད་པིན། ད་ཅི་སོང་ཉེ་ན་ཞག་ཞིག་གི་ཞག་དི་བི་ནང་ཟོས་གར་ཅོ་ཌྲ་མ་ཅོ་ཞུ། ཌྲ་མ་ཅོས་པ་སང་ན་ཀ་བཀྲ་ཤིས་རབ་རྒྱས་སི་ཏེ་བོ་མོལ་ལ་རག་ནོ་རང་ཨི་ལུ་བཏང་ཅེས་ནོག་ཨེ་ཟེར་ཏེ་ང་ལུ་ཡིག་ལྷབ་ཟེར་ལེ། ཏེ་ནེ་ཉེ་རང་ཌྲ་མ་ཏེ་ཟེར་ན་ཨི་རྩེ་མོ་ཨ་ཞིག་སོ་ཕུལ་ཅེས་སི་ཕི་ཡ་ཅོ་རུག་པ་ཇུ། ཅོས་པ་སང་ཡང་ངས་ལུ་བཏང་སྤིན་ཇུ། ལུ་བཏང་ཏེ་ལུ་ཡུ་བཏང་སྤིན་ཇུ། སྤིད་ལ་སྐྱ་སེར་ལུང་སྤོ་ཡང་ཡང་རྒྱུག་འདུག། དགའ་བའི་ངེ་མོ་ཡི་གླུ་དབྱངས་ལེན་པ་འདྲ། དགའ་བའི་ངེ་མོ་ཡི་གླུ་དབྱངས་ལེན་པ་འདྲ། ང་ཡི་སེམས་སོང་བའི་ཟེར་མཁན་ཅིག་ན་ཏེ་ན་ལེ། ཏེ་ནེ་ཏེ་བོ་ལ་ཉེ་རང་མི་ངོ་ནི་མ་ལག་རྡབ་ཆེན་མོ་བཏང་ས་ལེ་མ་ནེ་ཡང་གཏོང་ཡང་གཏོང་ཏེ་ཝན་སི་མོ་ཟེར་ཤེས་མ་ན་ཉེ་རང་ལན་ཕོག་གསུམ་བཞི་རིག་ང་ཏེ་ལུ་བཏང་དགོས་ས་པིན་ཉེ་རང་ལེ། ད་ཏེ་བོ་བཏང་དགོས་པ་སང་ན་ཉེ་རང་ལེ། ཙིག་ང་རང་ནང་ཕོ་སོ་ཡོང་སེ་ལེ་མི་ངོ་ནི་བསྟོད་པ་བཏང་ཅེས་པའི་བཞག་སེ་ཞུ། ཅི་ཟེར་ན་མེ་མེ་ཨི་ལི་ཟེར་ཇོལ་དན་ཉེ་རང་ལགས་ཟེར་ན་མཁས་པ་ཅིག་ཅིག་ཡིན་ནོག་ལེ། ཨི་ལི་ཟེར་ཇོལ་ནི་ཨ་མ་ཀུན་དགའ་བོ་ང་ཞེ་གཉེན་ཅིག་ཆ་ཅན་ག་ལ་ཙེ་ནོག་ལེ། ཐོ་ར་སུ་པོ་ཁོང་ངི་སྐོ་བ་ཟ་ལ་སོང་སེ་ཏི་བི་ཞིག་ཉོས་སེ་ཁྱོངས་ང་ལེ། ནོ་རང་དང་ན་ལུ་བོ་སྒོ་སྟོང་བ་ཏེ་ནོ་སྒོ་སྟོང་བ་མ་ན་མ་བཏང་ཨི་ཏི་བི་གོན་ཏེ་གཏོང་བ་ཡོད་མོལ་ཏེ་ཉེ་རང་ལེ། ཏེ་ནེ་ཏེ་བོ་མོལ་ལ་ཉམ་པོ་ངེ་ནང་མང་སྤོབས་པ་སྐྱེས་ད་ལེ། སྐྱེས་པ་སང་ན་ང་མ་ནེ་ད་ཞག་དྲུག་བདུན་ཅིག་ཌྲ་མ་ཅོས་པ་ཉེ་རང་ལེ། ཞག་ཏེ་ལུ་བོ་ལན་ཕོག་གསུམ་གསུམ་བཞི་བཞི་བཏང་དགོས་ས་པིན་ཇུ། མ་བདེ་མོ་རག་ཟེར་ཏེ་མ་ན་ཚང་མས་བསྟོད་པ་ཡོང་ཞུ། ཏེ་ནེ་བསྟོད་པ་ཡོང་ད་ཏེ་ཟ་ན། གྲངས་ས་དུག་སེ་ནང་ན་ཉེ་རང་ཇ་རི་ཀེན་ཅིག་ཁུར་ཏེ་དཀར་ཟུར་ཟིང་ང་ཆུ་ཡ་ཆ་བ་ཤེན་ཇུ། ཆུ་ཡ་སོང་པ་སང་ན་ཆུ་ན་ལོག་པི་ཀ་བུ་མོ་ར་ལ་རི་ལེ་མང་པོ་ཡོང་དུག། ཨ་ན་ལྟོས་སང་སེམས་སོང་ཨ་ཆུ་ཨ་ན་ཆ་ལ་ཟེར་ཉེ་རང་ལེ། ཏེ་ཙ་བིག་ཅིག་ང་རང་མ་ནེ་ཙ་བིག་ཕོ་སོ་ཅན་ཚོར་ཡེ་རང་ སེམས་སོང་ཡ་ཅོ་ཟེར་པ་ཡང་ནང་ཡོང་སེ་ཧྲ་ཙ་པིག་ཤ་སྐེ་རགས་སྤང་ཙ་པིག་བསྡམས་ཉེ་རང་ཡང་བིང་སེ་ཆ་མཉམ་པོ། ཨི་སུ་ཀུལ་ལི་ཉེ་རང་ལེ་གེཊ་ངོ་ལ་དུག་ཅན་པ་ད་ཏེ་ཀ་ཆེན་པོ་བུ་མོ་ཚང་མས་ཟེར་ཉེ་རང་ཨ་ནི་ལྟོས་སོང་དང་ལུར་བདེ་མོ་བཏང་ཁན་ཡ་ཅོ། ཡང་སུ་སི་སེམས་སོང་ཡ་ཅོ། ཡ་སུ་སི་དང་ལུར་བདེ་མོ་སོང་ངའི་ནང་ང་མ་ཧྲན་ཏེ་ཧག་སལ་ཆེན་མོ་ཞིག་ཡོང་ཞུ། ཡོངས་པ་སང་ཉེ་རང་བུ་མོ་ནི་སང་ཤད་ངའི་སྐད་པོ་བདེ་མོ་ཡོད་ཁན་བེ་ཇ་སེ་ཀ་ཟུག་ལགས་སི་མི་མང་ཚང་མས་ངའི་སྐད་པོ་མ་བདེ་མོ་ཚོར་སྤོབས་པ་ཡ་སྐད་ཅོས་བུ་མོ་ལ་བདེ་མོ་ཚོར་ཁན་བེ་ཤེ་ཟིང་ཅིག་ཁོང་ངི་སེམས་པོ་ང་ཕྱོགས་ལ་ཁ་ཅིག་གི་སོང་བ་སམ་མ་རག་ལེ། ང་རང་ངི་སེམས་པོ་ད་མ་ནི་ཁོ་རང་ཏེ་ཡོད་སྤྲ་མ་ཙོགས་ལ་ཀྲན་སྤ་ཡ་ལེ་ཚང་མ་ལ་ད་ལེ་མ་ནི་པ་ཏ་ན་ཁན་ལ་ཉེ་རང་ཀྲ་མིན་ཀྲ་མིན་སུ་ཐུག་པོ་ལ་ཏེ་ན་ལོན་ཧྲུལ་ལེ་ཡོངས་པ་སང་ཉེ་རང་ལེ། ཏེ་སྟིང་ན་ལུ་དང་མཉམ་པོ་ཅི་སོང་ཉེ་རང་ལེ། ངའི་སྐད་པོ་མ་ནི་གྱུར་ཏེ་རྩོག་པོ་ཞིག་བིང་ང་ལེ་མ་ནི། རྩོག་པོ་ང་རང་མ་ཚོར་ལེ། ས་འུ་པ་ཨ་ཅོ་ལོལ་དན་ཡོངས་ཉེ་རང་ངུ་རུ་ནང་རྒྱལ་ཨིན་རེ་འོང་མོ་ལགས་འོང་ལེ་ཟེར་པ་ཅི་ཅོད། མདང་དེ་རིང་ལུ་དང་རག་ནོ་རང་ངོ་ཙོགས་ཅོ་རག་ལོ་ལེ། ཧ་ལེ་ཨ་ཅོ་ཟེར་པ་ངོ་ཙོགས་ཅོ་རག་ལོ། ཅི་སོང་པེ་ནི་ཨ་ཅོ་ཟེར་པ་ཕོ་སོ་སོང་ཏེ་ནོག་ཏེ་རེ་ཧགས་མ་ཧགས། ཕོ་སོ་སོང་ཏེ་ནོག་མོ་ལགས་ཡ་ལེ། ཏེ་ཀ་ནང་ང་རང་ན་ང་རང་ཉེ་རང་གོས་ནང་གོལ་ཆད་དང་སྤིན་ལེ་ཨི་གྲངས་ཚང་མ་ལ་སེན་ཅུར་ཏ་སྤིན་ཅུ་ང་ཕོ་སོ་མ་ན་མི་ཅོ་མོལ་ཏེ། ཟེར་ཏེ་ཅོ། ཅི་ཟེར་ན་ཕོ་སོ་ང་ཧག་སོང་པ་སང་ན་ཉེ་རང་ལེ། ངའི་ནང་ཏེ་རང་རྒྱལ་པོ་ནང་ང་རྒྱལ་པོ་བཞུགས་སོང་པ་སང་ན་ངའི་སྐད་པོ་ཅོས་མ་ཅོས་ཀ་ག་ལེ། ད་རུང་བདེ་མོ་ཅན་ད་རུང་བདེ་མོ་ཅིག་བསམ་ཉེ་རང་ད་བསམ་ཁག་པོ་ལེ་ཨ་དུན་པོ་ན་ཉེ་རང་ལེ་ཉེ་མོ་རིང་མོ་སག་ཏེ་གང་སེ་ཡོད་ཁན་ལ་ལེ། ཏེ་ནེ་ཕོ་སོ་ཅན་སང་ཉམ་པོ་ཏེ་ནེ་ཏེ་ཀ་ནང་བ་ཡང་ང་མ་ནི་རང་ནོར་མ་ལི་ཀ་ལོག་སོང་སྤིན་ཅུ། ད་ཏེ་ཟ་ན་མ་རྩོག་པོ་ཞིག་ད་མེད་པིན་ད་ཨིན་ནའང་གཏམ་ངན་མ་ཧྲན་ཏེ་མང་པོ་ཕོག་ཅུ། ཕ་སོང་མ་སོང་ཨ་བ་ཅོ་རུག་ཨི་ཅོ་རུག་ཟེར་ཅི་མི་ངུ་ནི་ཉེ་རང་ལེ་ད་ཁོ་མིང་ཅན་ཅིག་ཆ་ཉམ་པོ། གཏམ་ངན་ནང་ཧ་ལམ་ཏེ་ཙམ་ཞིག་མིང་ཅན་ཡོང་ཅེས་ལ་ཅུ། གཏམ་ངན་ནང་འགྲིག་ཅེས་ཕོག་ཅུ། ཏེ་ནེ་གཏམ་བཟང་པོ་ང་མང་ཆ་རིག་མི་མང་སེ་ལགས་སི་གཏམ་བཟང་པོ་བོ་རྒྱལ་ལ་རག་ཟེར་ཁན་བོ་མང་རི་ཡོངས། ཏེ་ནེ་ཐུ་བ་རག་ཟེར་ཁན་བོ་ཏེ་ཧ་ལམ་ཉུང་འགྲིག་ཆ་དང་ཉམ་པོ་ཏེ་ཀ་ན་ང་རང་ན་ང་རང་ཀོན་ཊྲོལ་ཅོས་སེ་ཏེ་ནེ་ང་རང་ན་ང་རང་ང་ཡང་སྔ་ནི་ཏེ་ན་སྐད་པོ་ལོགས་སེ་ཁྱོང་ཅེས་ཡང་སྔ་ནི་སྐད་པོ་ལོགས་སེ་ཁྱོངས་སེ་ཏེ་ནེ་ཀ་ཟུག་ཤུགས་ཅན་བསམ་ན་ཉམ་པོ་ཏེ་ནེ་ཏེ་ནེ་ཀ་ང་ལོགས་སེ་ཡོངས་པིན་ཅུ་ཡང་ལན་ཅིག་ངས་ཞུ་ཡ། ཏེ་ནེ་ཨི་བར་ལ་ཨི་ཉེ་རང་བདེན་པ་མོལ། གཏམ་ངན་མ་ན་མང་པོ་ཕོག་ཨིན་ནའང་ཏེ་ནེ་དྲང་པོའི་བསམ་པ་ཆུ་ཡང་མི་ཁྱེར་མེ་ཡང་མི་ཁྱེར་ཟེར་ཏེ་མ་གཏམ་ངན་སོག་པོ་ཕོག་ཅེས་ཤིག་ངས་ལ་ཞིག་མ་ནེ་མ་ཅོས་པིན་ཅུ་སྟིང་ནེ་མི་ངུ་ལ་ཏེ་བོ་བཞིན་བཞིན་བཞིན་འཇམ་མིན་འཇམ་མིན་ནང་ཡང་ཏེ་ན་ཚད་པའི་ཀ་ང་ལོགས་སེ་སླེབས་ཅུ། ཉེ་རང་རྩེས་ལུ་ཡ་ཌྲ་མ་ཟུར་སྒར་མ་ན་མང་པོའི་ཕྱག་ལས་ཟེར་ཀྱག་ལེ། ཏེ་ནེ་སྤྱི་ཚོགས་སི་ནང་ཇེ་སེ་སྤྱི་ཚོགས་སི་ནང་ཇེ་སེ་ཟུར་སྒར་ཡ་ཌྲ་མ་སོགས་སི་ནང་ཁ་ཅིག་མ་འགྲིག་ཁན་ཙོགས་ཤིག་སོང་སྟེ་ཨིན་ཀྱག་ཟེར་བ་ལ་ལེ། འོ་ཏེ་ཀ་ཡང་ཅི་མོལ་ནེ། ནོ་ནོ་ཁྱེད་ཏེ་སྟིང་ན་ང་རང་ཌྲ་མ་ཅོ་ཕོག་ཅུ། ཏེ་ནེ་ཁོང་ངི་སྐུ་སང་ང་རང་ལེ་ད་ཁྱེད་རང་རང་ཅོ་ཟེར་པ་ང་རང་ང་རང་ཀ་ཕུད་བཏང་ས་ལེ་མ་ནེ། ཏེ་ནེ་ང་རང་མཛའ་བོ་ཉེ་མོ་ཁྱོངས་སེ་ཉེ་རང་མ་ན་ཌྲ་མ་མ་ན་མང་པོ་ཅོས། ཌྲ་མ་ཅོས་ཏེ་ཅོས་ཏེ་པེ་ནེ་མ་ནེ་ཧ་ལམ་འགྲིག་ཅེས་ཤིག་ཡོང་བ་དང་ཉམ་པོ་ཏེ་ནེ་ངས་ཡང་མཛའ་བོ་ཁ་ཅིག་བོ་ཏེ་ཁྱོངས་སེ་ང་ཞ་ཨི་ཙམ་ཞིག་པེ་ནེ་ཡོང་སོག་ད་ཨི་བོ་ཅི་ཅོན་ཟེར་ཏེ་ཉེ་རང་ལེ། ཟེར་རེ་ཉམ་པོ་ཁོང་ཚང་ཀ་སྤ་སྤེ་མ་ན་མང་པོ་བཏང་། ང་ཏང་ཡུལ་ལ་ཁྲིམས་མ་ན་ངན་པ་མང་པོ་ཡོད་ཀྱག་ཁྲིམས་ངན། སྤེར་ན་ཉེ་རང་ལེ་ཨ་ཅོ་ནོ་ཚང་མའི་བར་ལ་མནའ་མ་ཅིག་ཅིག་བོར་ཅེས། ཡ་ཕྲུ་གུ་ཡོན་ཏན་སི་ལ་ལ་སློབ་གྲྭ་མི་བཏང་ཅེས། ཏེ་ནེ་ལྷ་འུ་ནི་ཀ་ར་མ་སད་དེ་དམར་མཆོད་བཏང་ཅེས་སེ་ཀི་རི་ཕའིས་བཏང་ཅེས་ཞུ། ཡ་ཉེ་རང་ལེ་ཨ་མ་གུན་ནི་ཨི་ཙ་རི་ཕི་ཡ་ལུ་གུ་གྲོད་པའི་ནང་སད་ཅེས། ཡ་ལོག་པའི་ཕི་ཡ་རལ་བསགས་སེ་ཏེ་བོ་ཅབ་རལ་བདེ་མོ་ཆ་ཉམ་པོ་སད་ཅེས་སོགས་སི་ཁྲིམས་མ་ན་མང་པོ་ཞིག་འདུག་ག་ཞུ། ཏེ་ཁྲིམས་ལུགས་ངན་པ་བོ་མེད་ཁན་ཅོ་ཅེས་སི་ཕི་ཡ་ངས་ལུ་རིགས་པིན་ཞུ། ཏེ་ལུ་རིགས་སེ་ཉེ་རང་ལེ་ང་ཞ་མི་མགོ་བཞི་ལྔ་ཞིག་ཏེ་ཟ་ན་མ་ནེ་མོ་ཊོར་འཁོར་ལོ་མེད་དིན་ནང་ཤམ་ཕྱོགས་སུ་ཡུལ་གང་མེད་ནང་ང་ཆོས་སྐོར་ཟིན་ནང་ཆོས་སྐོར་ལ་སོང་མེན་ཞུ། ལམ་སྒྲོན་ཆོས་སྐོར་ཟིན་ཅིག་སང་། ལམ་སྒྲོན་ཌྲ་མ་ཊིག་ཀ་ལབ་ཟེར་པིན་ཏེ་ཟ་ན་ལེ། ལམ་སྒྲོན་ཆོས་སྐོར་ལ་སོང་བ་སང་ཉེ་རང་ལེ། ཏེ་ནེ་གོ་མ་མེ་བླ་མའི་བཀའ་ཆོས་དང་ཏེ་ནེ་ང་ཞའི་སི་པིཆ་དང་ཏེ་སྟིང་ནེ་ངས་ལུ་བཏང་ངད་པིན་ཞུ། ལུའི་ནང་ང་ཏེ་ནེ་ཨ་ཅོ་ནོ་ཚང་མ་ཙོགས་ཟིན་ནོག་ཏེ་ནེ་ནོ་ཚང་མ་ལ་མནའ་མ་ཁྱོང་དགོས། ཏེ་ནེ་ར་ལུག་ཚང་མ་ལྷས་ཀ་དམར་མཆོད་བཏང་མི་དགོས། ཡ་ཏེ་ན་ཙོགས་ལ་ཉེ་རང་ར་མ་ར་ལེ་ཕི་ཡ་བསགས་ཏེ་ན་སད་མ་དགོས། ཡ་ལུ་གུ་གུན་གྲོད་པའི་ནང་ཉེ་རང་ཙ་རི་ཕི་ཡ་བོར་ཏེ་ན་སྐྱུར་བཅུག་མ་དགོས་ཟེར་ཁན་བཏང་ན་ཉམ་པོ། ཡུལ་མང་པོ་ཨ་ང་ཞ་ཕོགས་སྐལ་ཆོར་ཕིང་ཞུ་མ་ནེ་ཚང་མ་བདེ་མོ་ཚོར་ཏེ། ད་ཡུལ་རེ་པ་ཉིས་པའི་ནང་ཉེ་རང་ལེ་ཕི་ཏོག་སྐར་ཁུང་ཨར་དོ་བཏང་ཁན་ནི་ཡོང་ཞུ། ཏེ་ནེ་ཏེ་བོ་སུའི་ནོག་ཟེར་པ་སང་ད་ཏེ་བོ་ཨ་ཅོ་ཨ་ཅེ་ངོ་ནེ་ནོག་ལོ་ཅོ། ཨ་ཅོ་ཨ་ཅེ་ངོ་ནེ་ཅི་ཡ་བཏང་སེ་ནོག་ཟེར་ན་ཉམ་པོ་ང་ཞའི་ལུའི་ནང་ཏེ་ཡོད་ཀྱག་པ་ཉེ་རང་ལེ། ཏེ་ནེ་ནང་རེ་རེ་བུ་ཚ་ཙམ་མེད་ན་ཚང་མ་ལ་མནའ་མ་རེ་རེ་ཁྱོང་ཟེར་ཁན་བོ་ཏེ་བོ་ཁ་ཅིག་ག་མ་འགྲིག་ཀྱག་ལེ། ཏེ་ནང་རེ་རེ་ཨ་ཅོ་ནོ་ཙམ་ཡོད་ནང་ ཨ་བ་ཨ་མའི་ས་ཞིང་སྒྲ་སྐྱེད་ཕུ་ཡིས་ཉར་ལོ་རྡོ་ཡིས་སྤོར་ལོ་ས་ལག་མཐིལ་རྡོ་ཨ་ཆོ་ལོ་ཉོ་ཞིང་ཉོ་ཁང་ཚང་མ་འདྲ་འདྲ་དགོས་སེ་ཐོབ་དགོས་སེ་ཟེར་ཏེ་ཉེ་རང་དེ་བོ་བཏང་སྤ་སང་ཉེ་རང་ཁ་ཅིག་གི་དེ་གང་མ་འགྲིག་ཀ་ཡ་ལེ། སྟིང་ན་ཉེ་རང་དེ་གླུ་བོ་ཡང་ཡུལ་ཞིག་ག་ཚི་ཤུ་ཞག་ག་ཁྱོག་ཐོང་ངོ་ནས་བཏང་སོག་ཆོག་ཚི་ཤུ་རིག་ཆོག་པ། ཚི་ཤུ་ཞག་ག་བཏང་ཟེར་ན་ཉེ་རང་ཁྱོག་ཐོང་ངོ་ནས་བཏང་སྤ་ཨ་ཀ་གན་བོ་ནས་འཛིང་མོ་བཏང་སོག་ཆོག་ཁྱོད་རང་ངོ་ནས་ཨི་ཚི་ཤུ་ན་ཨི་ཟུག་གླུ་བཏང་ཆ་ཤིན་ཟེར་སྤ་སང་ན། སྐྱེས་སོང་སྟེ་ཉེ་རང་སྐོར་དྲ་ལེ་ཁོང་གཉིས་སྐོར་ལེ། ང་དེ་ན་ཆ་གོ་ཞུ། ང་དེ་ན་སོང་སྟེ་ཟེར་ཏེ་ཉེ་རང་ང་གླུ་རིག་སྤིན། གླུ་ཡུལ་ལ་བཏང་བཏང་སྤིན། ཡང་ཨིན་ན་ཐོག་ང་ཞ་ཟོས་ག་རང་མ་ནི་མང་པོ་བཅོས་སྤིན། ཅི་ཡ་བཅོས་སྤིན་ཟེར་ན་ཨི་སྤྱི་ཚོགས་ལ་མ་ནི་གནོད་སྐྱེལ་འདུག་ག་ལེ། སྤྱི་ཚོགས་ལ་ཕན་མ་ནི་ཐོགས་ས་མི་འདུག་ཨི་སྤེ་ར་ཁ་ཅིག་དེ་སྤྱི་ཚོགས་སི་ཁྲིམས་ལུགས་ངན་པ་ངོ་མེད་མཁན་བཅོ་ཅེས་སི་ཕི་ཡ། རྩིས་ཏེ་མི་ཚར་ཅེས་སི་ཟོས་གར་བཅོས་སྤིན། རྩིས་ཏེ་གྲངས་མེད་དི་གླུ་རིག་སྤིན། གླུ་བཏང་སྤིན། ཡང་ཌ་ར་མའི་ནང་ཁ་གང་ལེན་སྤིན། སྟིང་ན་དེ་ནི་ལམ་སྒྲོན་བདེ་སྐྱིད་ཚོགས་པ་ཟེར་ནང་མིང་བཏགས་སེ་ཚོགས་པ་མ་ཆེན་མོ་ཞིག་འདོད་པིན་ཞུ། ག་བས་དེ་ནི་དག་ས་ལམ་སྒྲོན་དཔེ་གསར་སློབ་གྲྭ་ང་དང་མཐོ་རིམ་སློབ་གྲྭ་ལེ་ནང་ཡོད་དེ་ནོག་ཞུ། དེ་ནི་དེ་མཐོ་རིམ་སློབ་གྲྭ་ལ་ཡང་ཕི་ཌིང་སུ་ཀུལ་བརྒྱད་ཡོད་དེ་ནོག་ཞུ། ལ་དྭགས་གང་མའི་ནང་ཞུ། ག་བས་བཞག་སྟེ་ང་དང་ལ་དྭགས་སི་བོ་ཊི་སྐད་ཡིག་པོ་ལ་ཡར་རྒྱས་མ་རྒྱལ་ལ་སོང་སྟེ་ནོག་ཞུ་གཅིག། གཉིས་པ་ལ་དྭགས་སི་ལམ་ལུགས་སྲོལ་ཤེས་རིག་དེ་ཚང་མ་ལའང་དེ་ནི་ཁོ་ཕྲུ་གུ་ནི་ནང་ཉེ་རང་རང་བཞིན་ནི་ཁོ་ཨ་བ་ཨ་མ་ན་སྐྱེས་ཙ་ན་ཁོ་བག་ཆགས་བཟང་པོ་ཞིག་ཡོད་མཁན་ལ་ཞུ། དེ་ཀ་སྣན་མ་དེ་ནི་ཨི་ཡུ་བཟང་པོ་ནོག་ཨི་ཡུ་ངན་པ་ནོག་ཨི་ཡུ་དཀར་པོ་ནོག་ཨི་ཡུ་ནག་པོ་ནོག་ཟེར་ཏེ་ཕྲུ་གུ་ལ་ཕེས་པ་སང་ན་དེ་ནི་ཕྲུ་གུ་ལ་ཨེག་དམ་དེ་ན་མ་ལ་ཧ་གོ་རུ་ག་ཞུ། འོ་དེ་ཙོགས་སི་ཕི་ཡ་དེ་ནི་འོ་དེ་གླུ་གུན་རིག་སྤིན་ད་ཉེ་རང་ཨ་ཟུག་པི་ཀ་ང་ཡོང་ན་ཞུ། དེ་ནི་བདེན་པ་ཡིན། དེ་ནི་གླུ་བ་མང་ཆེའོ་ང་ཞི་ཌ་ར་མ་ནང་གླུ་གུན་ལ་ཐུགས་ས་བོ་ར་མཛད། རེ་པ་གཉིས་པ་ཞིག་གི་ཞུ། དེ་ནི་མ་འགྲིག་མཁན་དེ་ན་མངོན་བཅུག་པ་མཛད། ད་དེ་སྟིང་ན་ཉེ་རང་ལེ་ངས་རེ་ཌིའོ་ནང་ཌ་ར་མ་བཅོས་ཞུ། རེ་ཌིའོ་ནང་མ་ནི་མ་ཌ་ར་མ་བཅོས་ཉེ་རང་གླིང་གི་ལམ་གེ་སར་ཟེར་ཏེ་ཞི་བའི་ལམ་སྟོན་ཟེར་ཏེ་ཡ་ཉེ་རང་ལེ་དེ་ནི་ནང་ཚང་ངི་ཕི་ཡ་ཟེར་མཁན་ཡི་བཅོས་སྤིན་ཞུ། དག་སང་འགྲོ་ལ་ནོག་ཞུ། དེ་ནང་ཚང་ང་བཅོས་ཙ་ན་ཉེ་རང་ལེ་ད་མི་གུན་ནི་སྐྱོན་ཕིང་དགོས་པ་དེ་ན། སྤྱི་ཚོགས་སི་ནང་སྐྱོན་ཅི་འདུག་དེ་བོ་ཨ་ནང་ཟེར་ར་དེ་ཉེ་ལེ། དེ་བོ་ཟེར་ར་དང་མཉམ་པོ་ཉེ་རང་ལེ། དྲང་པོ་མ་ཡིས་པའི་ཉེ་རང་ལེ། ཐོ་རེས་ང་ཐོག་ཁྱོད་རང་སྐྲག་ཡོད་པ་དང་སེ་ས་དེ་ཟེར་མཁན་འདི་ཡང་ཡོང་ཟེར་ལེ། ཡ་ཉེ་རང་ལེ། ཐོ་རེ་ངས་ཁྱོད་རང་ཉེ་རང་ལེ་ཨ་རུ་ཁྱེར་ཏེ་བེར་བེར་བཏང་ཟེར་མཁན་ནི་མི་རིགས་ཡང་ཡོང་ཞུ། ཡ་ཊེ་ལེ་ཕོན་བརྒྱུད་དེ་ཡང་ཡོང་། དེ་བོ་མིན་པའི་ཉེ་རང་རྒྱབ་ན་ང་ལེ་ན་འགྲུལ་ཏེ་རེ་ཌིའོ་སི་ཊེ་ཤན་ཚུགས་པ་ཡོང་ནོག་པ། རྒྱབ་ནི་ཀ་མོ་ཊོར་བའིཀ་ཞོན་ནི་ཉན་དུ་བ་འོ་ན་པ། ཧའི། ཐོ་རེ་ངས་ཁྱོད་རང་ངི་སྐྲག་ཡོང་བ་དང་སེ་ས་དེ། མདང་ཅི་ཟེར་སྤིན་ཟེར་མཁན་ཅིག་ཡོང་སི་ཡ་ལེ། ཡ་དེ་ན་ཙོགས་ལ་ཉེ་རང་ཞབས་ཚོང་པ་བུག་ན་ང་ཤ་མི་བཏང་ཅེས་ཞུ། ཡ་ལེ་དེ་ན་ཙོགས་ལ་འོད་ལ་བུག་ན་ང་འོད་པོ་བཅད་ཅེས་ཞུ། ཡ་དེ་ན་ཙོགས་ལ་ཆུ་བ་ཉེ་རང་ལེ་ནལ་ཀ་བུག་ན་ང་ནལ་ཀ་བཅད་ཅེས་སོགས་སི་དེ་ཟུག་གི་གནས་སྐབས་མ་ནི་མང་པོ་བྱུང་ཡ་ལེ། ཡ་དེ་ན་ཙོགས་ལ་ཉེ་རང་ལེ་ཡང་ཡུལ་པ་རི་གང་ཟེར་རྒྱུ་ཡོང་སི་དུས་ཁྱོད་རང་ཡུལ་མ་ན་མ་འགྲིག་ག་ནོག་མ་ཞེ་ཡུལ་ལ་བུག་སྟེ་ཟེར་མཁན་ཙོགས་ཤིག་བུག་ཅེས་པོ་ཚང་མ། སེམས་གཙང་སེ་ཞུ་ན། ཡ་དཀར་པོ་ལ་དཀར་པོ་ཞུ་ན་ངས་བུག་སྟེ་མ་ན་མན་པིན་ཞུ་མ་ནི། ངས་དཀར་པོ་ལ་དཀར་པོ་ཟེར་ཏེན་པིན། ནག་པོ་ལ་ནག་པོ་ཟེར་ཏེན་པིན། ཕྲ་སུག་མ་ན་མ་ཅོ་ཡན་པིན་ཞུ། ཕྲ་སུག་ཅོས་པིན་ན་ང་སྤེ་ར་བདེ་མོ་ཞིག་བཏང་སེ་ཉེ་རང་ལེ་བུད་ཉན་ཅེས་ཟེར་ནོག་པ་ཡ་ལེ། དེ་བོ་མན་པ། དེ་ནས་གཏམ་པོ་ངོས་ཧྲ་ལོ་རྒྱབ་ཟེར་ཅེན་ཡ་ལེ། ཁོ་རང་གཏམ་ཅི་ཡོད་པོ་ངོས་ལ་ཕིང་སེ་ངེས་ཟེར་པིན། ཀ་བའི་ཀ་ནས་སྤྱི་ཚོགས་ལ་ཕན་ཐོགས་ཡོངས་ལེ། ཡང་དག་སང་ཉེ་རང་དེ་ན་ནང་ཚང་ངི་སྒྲིག་རིམ་པོ་འགྲུལ་ཡིན་ནང་ནོག་ལེ། ཡང་དེ་སྒྲིག་རིམ་པོ་བརྒྱུད་དེ་སྤྱི་ཚོགས་སི་ནང་ཅི་ཁྲིམས་ངན་པ་རིག་ཡོད་ནང་དེ་བོ་ཙ་པིག་ཞིག་མེད་མཁན་ཆ་ཤེས་འདུག་ག་ཞུ། མེད་མཁན་ཆ་མཉམ་པོ། དེ་ནས་དེ་ངས་འབྲི་མཁན་ནི་ཌ་ར་མའང་ཟོས་གར་བའང་ཕན་ཐོགས་ཀ་ཧ་ལ་བསམ་སྟེ་སེམས་མི་ནང་ཉེ་རང་ལེ་མ་ནི་ཁོ་རང་དེ་ཉི་མ་ནང་ཉི་མ་མཚན་ཏེ་ནང་ན་དྲི་མ་ཡོང་སེ་དྲི་མ་ག་ཡོང་ན་ཁམས་སང་ཆ་ཆེ་མ་ནི་ལེ། ཡ་དྲི་མ་ག་ཡོང་ན་ཉི་མ་བིང་ང་མཉམ་པོ་སྤྲོ་ལྷུབ་ཆ་ཆེ་མ་ལེ། དེ་ཙོགས་ལ་སེམས་པ་ཡང་སང་ཆ་རག་ཞུ། ཁམས་སང་ཆ་རག་ཡུལ་སྤྱི་ཚོགས་ལ་ཕན་ཏེ་ནོག་བསམ་སྟེ་ཞུ། ཨ་སང་ཇུ་ལེ། དེ་ནས་ན་མཉམ་པོ་ཧ་ལ་ལེ་ཨིན་ན་ཀོ་ཤན་ཐུད་དེ་ང་དག་སང་ང་དང་སྤེ་བཏང་སེ་ནོག་ལེ་ཀི། དག་སང་ཉེ་རང་ཡི་གེ་ཅི་ལོ་རླུང་འཕྲིན་ཁང་བརྒྱུད་དེ་རེ་ཌིའོ་སི་ཊེ་ཤན་བརྒྱུད་དེ་ཟོས་གར་མང་པོ་ཅོས་ཀྱག་ལེ། དེ་ནས་དེ་ན་ནང་ཚང་ཟེར་སྒྲིག་རིམ་ཡིན་ན་རྩི་ཕྱོགས་ལ་མི་འགྲིག་ཅེས་སོང་སྟེ་ཀྱག་ཡོད་ཀྱག་ལེ། དེ་ནས་ང་ཏི་ཨི་མུ་རུ་རྣམ་རྒྱལ་ཟེར་ར་ཅིག་པེ་ནས་ང་ཏི་སྤྱི་ཚོགས་ཟེར་ན་ཨི་ཟུག་ཅིག་མང་པོ་ཨི་ཟུག་ཞིག་ཟེར་འདུག་པ་ཀི་ལས་བཙོག་པོ་ལ་མ་ལས་བཙོག་པོ་ཨི་ཟུག་ཞིག་ས་ཅོས་ཀྱག་པ་ཟེར་ག་ཟེར་ཙོགས་ཤིག་ལ། དེ་ཀ་གི་ནང་ 10% གལ་ཏི་ལ་ལྟ་སེ་མི་ཞིག་ཨི་མེཇ་པོ་ཅོས་ཅོས་བཏང་ཅེས་ཙོགས་ཤིག་ཁོ་ནི་རྒྱབ་ནས་ 90% ལས་པོ་མ་ལྟ། ཉེ་རང་མན་པ་ང་ཏང་ཡང་ལགས་པ་མ་མཁས་པ་རེ་ཡང་མཁས་པ་མང་པོའང་ཨི་ཙོགས་ཤིག་ལ་ང་ཏང་ལགས་སེ་སྤྱི་ཚོགས་སེ་ཊེན་ཌེན་སི་ཙོགས་ཤིག་ཡ་བསམ་ཚུལ་ཙོགས་ཤིག་འདུག་པ་ལ་ཀི་ ལཱསྚ་10%གལ་ཏི་ཆ་ཁན་མ་མ་ལྟ་ཕོ་ཀས་ཅོས་ན་90%མ་མ་ལྟ་ཧ་ལ། དེ་ནས་འོ་ཏོ་ཚོ་ལ་ཉེ་རང་ཅི་བསམ་ཅི་ས་མོ་མོལ་ནས། ནོ་ནོ་ཁྱེད་ཐུགས་རྗེ་ཆེ། དྲི་བ་མ་བདེ་མོ་དྲིས་ས་ཞུ། ང་འོ་མའི་ནང་བིང་ཁན་མན་ཞུ། ཨ་མ་ན་སྐྱེས་ཁན་ཡིན། མི་ཡིན་པ་ན་ཕ་ལ་ནོར་འཁྲུལ་ཞིག་ཆ་ནོག་ཞུ། ཡིན་ནའང་ང་རང་བསམ་ཚེ་ན་ང་དེ་ཙམ་ནོར་འཁྲུལ་ཞིག་མ་ནས་མ་སོང་བསམ་སྟེ་ང་རང་བསམ་མ་རག་ད་དེ་ངའི་ནོར་ཏེ་ཡིན་འགྲོ། དེ་ནས་ལ་དྭགས་སི་མི་མང་སིས་ངས་ཅི་ནོར་འཁྲུལ་ཞིག་ཆུང་ཆུང་བཅོས་ཏེ་ཡོད་ན་དེ་བོ་ཀུ་ལེ་ཀུ་ལེ་ཚང་མའི་བར་ན་ཡ་ལེན་སོང་སྟོར་ཡིན་སོང་ན་ནང་མེད་སོང་བ་ཞུ། ཅི་ཡ་སོང་ཟེར་ན་ངས་སྤྱི་ཚོགས་ལ་ཞབས་ཏོག་མ་རྒྱལ་ལ་ཞུས་མིན་ཞུ། དེ་ནས་ང་སྡུག་པོ་ན་རྒ་ལེན་རྒ་ལེན་སྐྱིད་པོའང་སླེབས་ཁན་ནི་མི་ཞིག་ཡིན་ཞུ། དེ་ནས་སྐྱིད་པོ་ཧ་ལམ་མཐོང་ངོན་མཐོང་ངོན་ནང་དེ་སྐྱིད་པོ་མ་དགའ་མོ་ཐད་པོ་ཡུར་ཁན་ནི་མི་ཞིག་ཡིན་ཞུ། དེ་ནས་དག་ས་དེ་ནས་དེ་སྡུག་པོ་ནང་དེ་ཚང་མ་བརྗེད་དེ་ངའི་སེམས་སི་ནང་མ་དགའ་མོ་ཞིག་དེ་ཕི་ཡ་རག། ཅི་ཟེར་ན་མི་གུན་ནི་ཕྱི་མའི་ནང་བཏང་སེ་ཆུང་ཚེ་ཚུགས་པ་དངོས་གྲུབ་རྣམ་རྒྱལ་ཟེར་ཏེ་མིག་ནང་སྙིང་ཡི་ཀ་མི་ཡི་མཆན་ལ་ཡ་སྙིང་ཡི་མདུན་ལ་བོར་འདུག་ཅུ། ཡ་ཤ་ཅོ་རུག་རིན་ཅན་ཅོ་རུག། ཡ་ལེ་ད་ཁོ་དེ་ནང་ཉེ་རང་ལེ་འོ་མའི་ནང་ན་རལ་ཟེར་ཅུ་མེད་ནང་དང་ལེ་མ་རི་ནང་རལ་ཟེར་ཏེ་མང་ཉུང་ཅིག་ཁོ་སྦུག་ཁ་ནང་ཡོད་འགྲོ། ངས་དེ་སྦུག་ཁན་གུན་ལའང་ཞུན་ཞུ། སྦུག་གང་མཛད་སྦུག་ཅེས་ཕི་བྱས་ཏེ་དེ་ནས་ངའི་རང་རྒྱལ་བོ་ཆག་ག་ནོག་ཞུ། ངའི་ཕོ་སོ་བོ་ཆག་ག་རག་ཞུ། དེ་སྦུག་ཅེས་པའང་མ་ཆ་ཅིག་ན་མ་འཇིགས་པོ་ཡིན་ཀག་ཞུ། དེ་ནས་ཚང་མའི་སང་དོན་དག་ཆེན་མོ་བོ་ཨི་ལམ་སྒྲོན་བདེ་སྐྱིད་ཚོགས་པ་བཙུགས་ཅེས་ནང་ལམ་སྒྲོན་སློབ་གྲྭ་བཅོ་ཅེས་པོ་ངའི་མི་ཚེ་ནང་མ་རྒྱལ་ལ་ཞིག་བཅོས་ཏོག་ཞུ། མ་རྒྱལ་ལ་བཅོས་ཏོག་ཞུ། གོ་མ་རྩེས་ལུ་ཟློས་གར་ཡངས་པ་ཡངས་པའི་ནང་བཅོས་ཀག་ཞུ། ཀུ་ལེ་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 དེ་བོ་དོན་དག་མ་ཆེན་མོ་ཞིག་ཤིང་རྒྱལ་མ་ཆེན་མོ་ཞིག་ལ་ནས་ཡོངས་ཀ་བའི་འབྲས་བུ་ང་དང་ཚང་མ་ལ་ཟ་ཐུབ་ཞུ། ང་རང་བུ་མོ་འོང་ལ་ཧ་ལམ་མ་ཡོན་ཏན་རྒྱལ་ལ་ཞིག་བཏང་ཅེས་མ་སོང་ཞུ། ང་རང་མི་ཚེ་ནང་ནང་ཞིག་ཟེར་ཏེ་ཡ་ཁང་པ་ཞིག་ཟེར་ཏེ་ཡ་ས་ཀྱད་ཅིག་ཟེར་ཏེ་ང་ལ་དྭགས་ནང་མ་ནི་མང་པོ་ཞིག་མ་ནི་ཟུམ་སྤེ་ན་ཉན་ཅེས་པིན་ཞུ། ཟུམ་ཅེས་མ་སོང་ཅི་ཟེར་ན་ང་ལམ་སྒྲོན་བཅོ་ཅེས་སི་ནང་ཞུན་ཏེ་འདུག་སྤིན་ཞུ། ཀའོ་ངའི་ཚེ་འདི་གང་སྐྱིད་པོ་བཏང་དགའ་མོ་བཏང་ཐད་པོ་བཏང་ངའི་བསམ་རག་ཚེ་ཕྱི་མའང་ཨི་ལམ་སྒྲོན་པའི་ང་བདེན་པ་ལམ་མི་ཀ་སྒྲོན་མེ་སྟན་དགོས་བསམ་སྟེ་རེ་བ་མ་ཆེན་མོ་ཞིག་དགོས།